ପିଲାମାନେ ଆଜି ଆମେ ପଢ଼ିବା ଅଷ୍ଟମ ଶ୍ରେଣୀ ଇଂରାଜୀ ବହିର ଲେସନ୍ 8 ବିଜୁ ପଟ୍ଟନାୟକ ଆଣ୍ଡ ହିଜ୍ ଡାକୋଟାସ୍। ଆମେ ତ ପୂର୍ବରୁ ଏହି ଲେସନ୍ର SGP1ର ଓଡ଼ିଆ ଏକ୍ସପ୍ଲାନେସନ୍ କରିଥିଲେ ଏବଂ ତା'ର କ୍ୱେଶ୍ଚନ୍ ଆନ୍ସର୍ ମଧ୍ୟ କରିଥିଲେ। ତୁମେମାନେ ଯଦି ଏପର୍ଯ୍ୟନ୍ତ ସେହି ଭିଡ଼ିଓଟିକୁ ଦେଖିନାହଁ ତାହେଲେ ମୁଁ ଡେସ୍କ୍ରିପ୍ସନ୍ ବକ୍ସରେ ଭିଡ଼ିଓର ଲିଙ୍କ୍ ଦେଇଦେଇଛି। ସେ ଲିଙ୍କ୍ରେ କ୍ଲିକ୍ କରି ତୁମେମାନେ ସହଜରେ ଭିଡ଼ିଓଟିକୁ ଦେଖିପାରିବ। ତ ପିଲାମାନେ ଆଜି ଏହି ଭିଡ଼ିଓରେ ଆମେ SGP2ର ଓଡ଼ିଆ ଏକ୍ସପ୍ଲାନେସନ୍ କରିବା ଏବଂ ତା'ର କ୍ୱେଶ୍ଚନ୍ ଆନ୍ସର୍ ମଧ୍ୟ କରିବା। ତାହେଲେ ଆଉ ଡେରି କରିବାନି, ଆରମ୍ଭ କରିବା ଆଜିର ଭିଡ଼ିଓ। ESP Digital Classes। ତାହେଲେ ଫାଷ୍ଟ କ'ଣ ରହିଛି? Many of Biju's adventures in air were in fact with his Dakotas only। ତାହେଲେ many of Biju's adventures in air ଅର୍ଥାତ୍ ବିଜୁ ପଟ୍ଟନାୟକଙ୍କର ଯେଉଁ ସବୁ ଦୁଃସାହସିକ କାର୍ଯ୍ୟ ଆକାଶ ମାର୍ଗରେ ହେଇଥିଲା ବା ଘଟିଥିଲା ସେ ଭିତରୁ ଅନେକ were in fact with his Dakotas only ପ୍ରକୃତରେ କେବଳ ତାଙ୍କର ଡାକୋଟା ବିମାନ ସହିତ ହିଁ ହେଇଥିଲା। ଅର୍ଥାତ୍ ବିଜୁ ବାବୁଙ୍କର ଯେଉଁ ସବୁ ଦୁଃସାହସିକ କାର୍ଯ୍ୟ ଆକାଶ ମାର୍ଗରେ ହେଇଥିଲା ସେ ଭିତରୁ ଅନେକ ପ୍ରକୃତରେ କେବଳ ଡାକୋଟା ସହିତ ହିଁ ହେଇଥିଲା। ତାପରେ ହି ୱିଥ୍ ହିଜ୍ ଡାକୋଟା ଦ୍ୟାଟ୍ ହି ଗଟ୍ ଫ୍ରମ୍ ପାନାଗଡ଼ ଅର୍ଥାତ୍ ସେ ଏବଂ ତାଙ୍କର ଡାକୋଟା ଯେଉଁଟାକି ସେ ପାନାଗଡ଼ରୁ ପାଇଥିଲେ। ପିଲାମାନେ ତୁମମାନଙ୍କର ମନେ ଥିବ ଯେ କେମିତି ସେ ପାନାଗଡ଼ରୁ ବହୁ କଷ୍ଟରେ ଗୋଟିଏ ଡାକୋଟାକୁ ରିପେୟାର କରି ଆଣିଥିଲେ। ତାହେଲେ ବିଜୁ ପଟ୍ଟନାୟକ ତାଙ୍କର ସେହି ଡାକୋଟା ସାହାଯ୍ୟରେ ଫ୍ଲିଉ ଟୁ ଇଣ୍ଡୋନେସିଆ ଅଭିମୁଖେ ଉଡ଼ିଗଲେ ଆଣ୍ଡ ବଟ୍ ବ୍ୟାକ୍ ଦ ଇଣ୍ଡୋନେସିଆନ୍ ଲିଡର୍ସ ଏବଂ ଇଣ୍ଡୋନେସିଆର ନେତାମାନଙ୍କୁ ନେଇ ଆସିଥିଲେ ହ୍ୱେନ୍ ଦ ଡଚ୍ ପ୍ଲେନ୍ସ ୱେର୍ ଫ୍ଲାଇଂ ଆରାଉଣ୍ଡ ଯେତେବେଳେ କି ଡଚ୍ ପ୍ଲେନ୍ ଗୁଡ଼ିକ ତାଙ୍କ ଚତୁଃପାର୍ଶ୍ୱରେ ଘୁରି ବୁଲୁଥିଲେ। କାହିଁକି? ଟୁ ସୁଟ୍ ହିଜ୍ ଏୟାରକ୍ରାଫ୍ଟ ଡାଉନ୍ ତାଙ୍କ ଉଡ଼ାଜାହାଜକୁ ଗୁଳି କରି ତଳକୁ ଖସାଇ ଦେବା ପାଇଁ ଡଚ୍ ପ୍ଲେନ୍ ଗୁଡ଼ିକ ତାଙ୍କ ଚତୁଃପାର୍ଶ୍ୱରେ ଘୁରି ବୁଲୁଥିଲେ। ଅର୍ଥାତ୍ ତାଙ୍କ ଉଡ଼ାଜାହାଜକୁ ଗୁଳି କରି ତଳକୁ ଖସାଇ ଦେବା ପାଇଁ ଡଚ୍ ପ୍ଲେନ୍ ଗୁଡ଼ିକ ତାଙ୍କ ଚତୁଃପାର୍ଶ୍ୱରେ ଘୁରି ବୁଲୁଥିବା ସମୟରେ ଦୁଃସାହସିକ ବିଜୁ ପଟ୍ଟନାୟକ ଇଣ୍ଡୋନେସିଆର ନେତାମାନଙ୍କୁ ତାଙ୍କ ଡାକୋଟା ସାହାଯ୍ୟରେ ନେଇ ଆସିଥିଲେ। ତ ପିଲାମାନେ ଘଟଣାଟି ଏହି କ୍ରମରେ ଘଟିଥିଲା ଯେତେବେଳେ 1947ରେ ଆମ ଭାରତ ସ୍ୱାଧୀନ ହେଲା। ଜବାହରଲାଲ ନେହେରୁ ସବୁ ଏସିଆନ୍ କଣ୍ଟ୍ରିମାନଙ୍କର ପଲିଟିକାଲ ଲିଡରମାନଙ୍କୁ ନେଇ ଏସିଆନ୍ କନଫରେନ୍ସ ଅର୍ଗାନାଇଜ୍ କରିଥିଲେ ଏବଂ ଇଣ୍ଡୋନେସିଆର ଲିଡରମାନଙ୍କୁ ଆଣିବା ଦାୟିତ୍ୱ ଥିଲା ଦୁଃସାହସିକ ବିଜୁ ପଟ୍ଟନାୟକଙ୍କ ହାତରେ। ତ ସେତେବେଳେ ଇଣ୍ଡୋନେସିଆ ଡଚ୍ କଣ୍ଟ୍ରୋଲରେ ଥିଲା। ତ ବିଜୁ ପଟ୍ଟନାୟକ ଯେତେବେଳେ ଇଣ୍ଡୋନେସିଆର ଲିଡରମାନଙ୍କୁ ଆଣିବା ପାଇଁ ପହଞ୍ଚିଥିଲେ ତ ଡଚ୍ ମାନେ ତାଙ୍କୁ ସହଜରେ ଆସିବା ପାଇଁ ଦେଇନଥିଲେ। ଏମିତିକି ତାଙ୍କ ଉଡ଼ାଜାହାଜକୁ ଗୁଳି କରି ଖସାଇ ଦେବା ପାଇଁ ମଧ୍ୟ ପ୍ରୟାସ କରିଥିଲେ। ମାତ୍ର ଦୁଃସାହସିକ ବିଜୁ ସେଥିରେ ହାର ମାନି ନଥିଲେ ଏବଂ ତାଙ୍କର ପଲିଟିକାଲ ଲିଡରମାନଙ୍କୁ ନେଇ ଉଡ଼ି ଆସିଥିଲେ। ଡ୍ୟୁରିଂ ଦ ୱାର୍ ଇନ୍ କାଶ୍ମୀର ୱିଥ୍ ପାକିସ୍ତାନ ଅର୍ଥାତ୍ କାଶ୍ମୀରରେ ପାକିସ୍ତାନ ସହିତ ଯୁଦ୍ଧ ହେଉଥିବା ସମୟରେ ହି ଅଲସୋ ସପ୍ଲାଏଡ୍ ନେସେସେରୀ ଥିଙ୍ଗସ୍ ଟୁ ଇଣ୍ଡିଆନ୍ ସୋଲଜର୍ସ ୱିଥ୍ ହିଜ୍ ଡାକୋଟା ଅର୍ଥାତ୍ ୱିଥ୍ ହିଜ୍ ଡାକୋଟା ତାଙ୍କର ଡାକୋଟା ସାହାଯ୍ୟରେ ହି ସପ୍ଲାଏଡ୍ ନେସେସେରୀ ଥିଙ୍ଗସ୍ ଟୁ ଇଣ୍ଡିଆନ୍ ସୋଲଜର୍ସ ଭାରତୀୟ ସୈନ୍ୟମାନଙ୍କୁ ଅତ୍ୟାବଶ୍ୟକୀୟ ଜିନିଷ ଯୋଗାଇ ଦେଇଥିଲେ। ଫର୍ ହିଜ୍ କଣ୍ଟ୍ରିବ୍ୟୁସନ୍ସ ଟୁ ଇଣ୍ଡୋନେସିଆନ୍ ଇଣ୍ଡିପେଣ୍ଡେନ୍ସ ଇଣ୍ଡୋନେସିଆର ସ୍ୱାଧୀନତା ପାଇଁ ତାଙ୍କର ଅବଦାନ ପାଇଁ ଦ ଗଭର୍ଣ୍ଣମେଣ୍ଟ ଅଫ୍ ଇଣ୍ଡୋନେସିଆ ହାଜ୍ ଅନର୍ଡ ହିମ୍ ୱିଥ୍ ଦ ଟାଇଟେଲ୍ ଅଫ୍ ଭୂମିପୁତ୍ର ଦ ସନ୍ ଅଫ୍ ସଏଲ୍ ଆମର ଇଣ୍ଡୋନେସିଆର ସରକାର ତାଙ୍କୁ ଭୂମିପୁତ୍ର ସମ୍ମାନରେ ସମ୍ମାନିତ କରିଛନ୍ତି। ଭୂମିପୁତ୍ର ମିନ୍ସ ଦ ସନ୍ ଅଫ୍ ଦ ସଏଲ୍ ଅର୍ଥାତ୍ ମାଟିର ପୁଅ। ଆଣ୍ଡ ୱାନ୍ ଅଫ୍ ଦ ଡାକୋଟାସ୍ ଇଜ୍ କେପ୍ଟ ଇନ୍ ଇଣ୍ଡୋନେସିଆ ଇନ୍ ଦ ମେମୋରି ଅଫ୍ ବିଜୁ ଇଭିନ୍ ଟୁଡେ ବିଜୁ ପଟ୍ଟନାୟକଙ୍କ ସ୍ମୃତିରେ ଇଣ୍ଡୋନେସିଆରେ ଏବେ ବି ଗୋଟିଏ ଡାକୋଟାକୁ ରଖାଯାଇଛି। ଦିସ୍ ଇଜ୍ ହ୍ୱାଟ୍ ବିଜୁ ପଟ୍ଟନାୟକ ହିମସେଲ୍ଫ
told about one of his daredevil experiences with his Dakotas to Mr. Dhir. अर्थात इट इज द वन ऑफ हिज डेयरडेविल एक्सपीरियंसेस विथ हिज डाकोटा। यह होउछि तांको डाकोटा सहित से करथिबा विभिन्न दुस्साहसिक कार्य मध्यरु गोटिए जेउटा कि ही टोल्ड टू मिस्टर धीर, जेउटा कि से निजे श्रीजुक्त धीर को कहिथिले। ताहले पिला माने धीर किए? मिस्टर धीर हु डिड रिसर्चेस ऑन बिजू एंड हिज डाकोटाज। मिस्टर धीर हेउचंती जड़े गवेषक जे कि बिजू पट्टनायक एवं तांकर डाकोटा मानक उपरे गवेषणा करुथिले। तापरे वन डे बिजू वाज इनसाइड द कॉकपिट ऑफ वन ऑफ हिज डाकोटाज। कॉकपिट मीन्स द पार्ट ऑफ ए प्लेन वेयर द पायलट सीट्स, अर्थात विमान चालक पाई उद्दिष्ट प्रकोष्ठ। ताहले दिने कौन हेछि बिजू पट्टनायक तांकर गोटे डाकोटार कॉकपिट रे अछंती एंड वाज अबाउट टू फ्लाई अप, एवं विमानटी उड़ीबाकू जाउछि। ए ग्राउंड स्टाफ रश्ड टू हिम, अर्थात जड़े कर्मचारी तांको पाखकू दौड़ी आसिले एंड सेड एवं कहिले सर समथिंग इज लीकिंग फ्रॉम द एयरक्राफ्ट, एवं कहिले सर उड़ाजाहाजरू किछि लीक होउछि। ताहले उड़ाजाहाजरू किछि लीक होबा जाकि गोटे साधारण कथा नुहे, विपज्जनक हो पारे। बिजू डिड नॉट बथर टू गेट डाउन। पिला माने बथर मीन्स ओरी, चिंता करिबा बा व्यस्त हो पड़िबा। ताहले उड़ाजाहाजरू किछि लीक होउछि जानी मध्य बिजू पट्टनायक व्यस्त विब्रत हेले नाही बा तळकू ओल्हेबार कष्ट से मध्य कले नाही। वाज स्टिल इन द कॉकपिट, से कॉकपिट रे थांती। ही ऑर्डर्ड द ग्राउंड स्टाफ, से कर्मचारी जन को आदेश देले गेट मी सम ऑफ द लीकिंग थिंग, कहले जाओ जहाँ लीक होउछि सेइथिरु मो पई किछि आनो। द ग्राउंड स्टाफ बट सम, एवं कर्मचारी जनक सेइथिरु किछि आनिले। बिजू टेस्टेड द लिक्विड एंड टुक अप। बिजू पट्टनायक से लिक्विड को टेस्ट कले एंड टुक अप एवं उड़ी गले। प्रोबाब्ली बिजू मस्ट हाव कंसल्टेड विथ हिज डाकोटा इन दिस रिगार्ड एट द टाइम, अर्थात हुए तो यही संक्रांत रे बिजू पट्टनायक डाकोटार मत निश्चय नहीं थिबे। पिला माने प्रोबाब्ली रो अर्थ हुए तो, कंसल्ट अर्थात मत नबा, एवं इन दिस रिगार्ड अर्थात यही संक्रांत रे बा यही संबंधी। आ गोटे कथा पिला माने वाक्य रे आमे जेतेबेले अतीत काल पई पॉसिबिलिटी रो कथा कहंती सेतेबेले मस्ट हाव सहित वर्ब 3 रो यूज हुए। तापर देखिबा हमर कोन हिसी आज ही कंसीडर्ड देम एज लिविंग बीइंग्स। जेहेतु से सेगुडी को जीवंत बोली विचार करुथिले। पिला माने कंसीडर रो अर्थ विचार करिबा बा विवेचना करिबा। जेहेतु से डाकोटा गुडी को जीवंत बोली भाबुथिले तेणु हमर लेखक भाबुचंती जे हुए तो सेतेबेले से डाकोटार मत निश्चय नहीं थिबे। तो पिला माने तुमे कौन भाबुच सेतेबेले बिजू पट्टनायक डाकोटार केउ मत नहीं थिबे बा से डाकोटा को कौन बोली पचारि थिबे? मु भाबुची से पचारि थिबे सब ठीक अछि तो, कौन किछि प्रॉब्लम अछि कि? एंड हिज डाकोटा मस्ट हाव टोल्ड हिम, एवं तांकर डाकोटा तांको निश्चय कहिथिबो नथिंग, लेट्स गो। किछि नाही, चलो जिबा। ताले वर्तमान आमर ओडिया एक्सप्लेनेशन सरीगला। तो एबे कम्प्रेhension क्वेश्चन गुड़िकर आंसर करिबा। ताहले फास्ट देखिबा क्वेश्चन नंबर 1, व्हाट इज द थर्ड पैराग्राफ अबाउट? कैन यू लोकेट द मेन थीम और पॉइंट ऑफ द पैराग्राफ? इट इज इन द फर्स्ट लाइन। द थर्ड पैराग्राफ इज अबाउट Biju's adventures in air with his Dakota.
The main theme or point of the paragraph is Biju's adventurous acts in air with his Dakota. तापरे नंबर 2 देखिबा. This paragraph describes two adventures of Biju Patnaik with his Dakotas. What are these two adventures and where did they happen? This paragraph describes two adventures of Biju Patnaik with his Dakotas. They are: Biju Patnaik brought back the Indonesian leaders by his Dakota when the Dutch planes were flying around to shoot his aircraft down. And the second one is, he supplied necessary things to Indian soldiers during the war in Kashmir with Pakistan. These two incidents happened respectively in Indonesia and in India. Number 3. Who did he bring back from Indonesia? He brought back the Indonesian leaders from Indonesia. Number 4. Was it daredevil or risk-taking job and why? Yes, it was daredevil and risk-taking job because it was not a childish game or easy task to bring back the Indonesian leaders safely when the Dutch planes were flying around to shoot his aircraft down. तापरे number 5. What did he do during in war in Kashmir? He supplied necessary things to Indian soldiers during the war in Kashmir. Number 6. What did the Indonesian government honor Biju with? Indonesian government honored Biju Patnaik with the title of Bhumiputra. तापरे number 7. What is the meaning of Bhumiputra? The meaning of Bhumiputra is the son of the soil. तापरे number 8. What are paragraph 4 and 5 about? Can you locate the theme or main ideas? Paragraph 4 and 5 are about how Biju Patnaik had considered his Dakotas as living beings. Number 9. Who did Biju tell one of his daredevil experiences? He told one of his daredevil experiences to Mr. Dheer. Number 10. What work did Mr. Dheer do? Mr. Dheer did researches on Biju Patnaik and his Dakotas. Then 11. Why did the ground staff rush to Biju? The ground staff rushed to Biju Patnaik to inform that something was leaking from the aircraft. Number 12. What did Biju ask the ground staff to do? Biju Patnaik asked the ground staff to bring him some leaking things. Number 13. What did Biju do with the liquid? Biju tested the liquid. Number 14. Did he stop or fly? No, he did not stop. He flew away. Number 15. Did Biju really consult his Dakota or the writer thinks so? Absolutely, the writer thought so. Number 16. Which word in the last but one sentence will help you to get the answer to question number 15? The word living being will help us to get the answer to question number 15. तापरे number 17. Why did the writer think that Biju must have consulted his Dakota? The writer knew that Biju Patnaik had considered his Dakotas as living beings, so
he thought that Biju must have consulted his Dakota. तापरे नंबर 18, what does the writer think the Dakota must have told Biju? The writer thinks that the Dakota must have told Biju nothing. Let's go. And the last one, number 19, do you like Biju as a person and why? I like Biju Patnaik as a person because he was a courageous and helping person. तो पिलामाने ये थिला आजिर वीडियो जोठी आमे SGP2 रो ओडिया एक्सप्लेनेशन कले एवं तार कम्प्रेहेंशन क्वेश्चन गुड़िकर आंसर मध्य कले। तो पिलामाने जदि तुम मानकर कोठी किछि डाउट रहि जाई थाए ताले मते कमेंट बॉक्स रे कमेंट करिवो मु ताकु सॉल्व करिया पई चेष्टा करिवि।